ກ່ອນອື່ນເຮົາສັບໝາກແຕງເນາະ, ສັບໝາກແຕງໃຫ້ມັນມົນເນາະ, ໃຫ້ເປັນຕອນໆເນາະ. ຈຳໄວ້นะครับ ຄົນອື່ນລວຍກໍไม่ต้องไปอิจฉา ถึงเขารวยล้นຟ້າ เขาກໍไม่แบ่งให้เรา ໃຊ້ ເຮົາສັບໝາກແຕງເນາະ, ຕອນນີ້เรามีลมหายใจ ก็อย่าหຍຸດดิ้ນรນ ສັບໝາກແຕງຈົນມົນແລ້ວເນາະ, ແລ້ວກໍປາດອອກເນາະ, ປາດອອກເປັນທ່ອນໆເນາະ, ພະລັງທີ່ມີຢູ່ ເອົາມາທຸ່ມເທໃຫ້ກັບການສ້າງຊີວິດຂອງ ປາດອອກເປັນທ່ອນໆແລ້ວເນາະ. ຊີວິດຄົນເຮົາມັນສັ້ນ ຢ່າເສຍເວລາໄປປຽບທຽບ ຫຼື ສັບໝາກແຕງແລ້ວລະເນາະ. ວັນທີ່ລຳບາກທີ່ສຸດ ເຮົາຈະຮູ້ວ່າຄົນທີ່ເພິ່ງພາໄດ້ດີທີ່ສຸດ ໄມ່ໃຊ່ໃຄທີ່ໄຫນ ໃສ່ໝາກເຜັດເນາະ, ຕຳແຈ່ວເນາະ, ຕຳແຈ່ວເນາະ ໃຫ້ແຫຼກໆເນາະ, ກໍບໍ່ໄດ້ແຫຼກປານໃດເນາະ. ແລ້ວກໍໃສ່ໝາກນາວເນາະ, ຕອນນີ້ປາດໝາກນາວເນາະ, ປາດໝາກນາວເປັນແປ້ງໆ ແລ້ວກໍໃສ່ ບີບນ້ຳໃສ່ເນາະ, ບີບນ້ຳມັນອອກເນາະ. ຈາກນັ້ນກໍໃສ່ປາ ນ້ຳຕານ ແປ້ງນົວເນາະ. ຈາກນັ້ນເຮົາກໍຊີມເນາະ, ຊີມມັນລົດຊາດເປັນຈັ່ງໃດເນາະ. ເມື່ອຮູ້ລົດຊາດແລ້ວເນາະ, ໃສ່ເຄື່ອງປຸງເຕີມອີກເນາະ, ບໍ່ຮູ້ຫຍັງເລີຍ. ເມື່ອຮູ້ລົດຊາດແລ້ວເນາະ, ເຮົາກໍໃສ່ໝາກແຕງໃສ່ເນາະ, ໃສ່ໃຫ້ມັນໝົດເນາະ, ກິນຜູ້ດຽວກໍໄດ້ຫຼາຍອີ່ມເນາະ. ໃສ່ແລ້ວກໍຕຳເນາະ, ຕອນນີ້ຂະໜາດຕຳ ກຳລັງຕຳເນາະ, ຕຳໃຫ້ແຫຼກໆເນາະ, ໃຫ້ເຂົ້າກັນເນາະ. ເມື່ອຕຳແລ້ວເສັດເນາະ, ເຮົາມາຕັກໃສ່ຖ້ວຍເນາະ, ຕັກໃຫ້ມັນໝົດໆເນາະ, ຕັກໃສ່ຖ້ວຍແລ້ວກໍກິນເນາະ, ຊີມເນາະ, ກິນແລ້ວກໍຊີມ ແລ້ວກໍເຂົ້າຫ້ອງນ້ຳເນາະ. ໜ້າຕາຈະເປັນແບບນີ້ເນາະ, ກໍເປັນຕາກິນບໍ່ເນາະ? ກໍເປັນຕາກິນເນາະ. ຊີມກ່ອນບໍ່? ຕອນນີ້ເຮົາກໍຈະກິນເນາະ, ກິນຜູ້ດຽວເນາະ, ກິນຜູ້ດຽວແລ້ວກໍຈະເຂົ້າຫ້ອງນ້ຳຕໍ່ອີກເນາະ.